हेलो दोस्तों देखो आमर ओडिशा स्टाफ सिलेक्शन कमिशन देखो आमर हूँ एक्साइज कनेस्टेबल आमर पलि आसी देखूँ ये हूँ आमर जनवरी मास 7 तारिख स्टार्ट हम 31 तारिख हूँ जनवरी मास हूँ लास्ट तारिख है जो मैंने भी अपेक्षा करते कि एक्साइज कनेस्टेबल देखो आमर निज निज डिस्ट्रिक्ट पोस्ट पाइबे कौन के पोस्ट अच्छी ताहा भी मुझे देख है कि आराम से चाकरी कर जो मानकर इच्छा अच्छी कि माने कौन गोटे किसी करी देखु सुजोग को आसी हाथ छड़ा ताकू कर ना देख ये जो एक्साइज कनेस्टेबल कहीं निज डिस्ट्रिक्ट पोस्टिंग पाइपर सेमती किसी ना है कि ओडिशा पुलिस कनेस्टेबल ही जमी डिस्ट्रिक्ट कनेस्टेबल ही निज जिलार पाइब सेमती किसी ना एक्साइज कनेस्टेबल भी निज जिलार तुम पोस्टिंग हो पार है सेमती किसी ना है देख एक्साइज कनेस्टेबल आमर देख पोस्ट अच्छी देख ना 575टा पोस्ट अच्छी है आ देख ये तुम सालेरी देख है 19,900 रु 63,200 है तुम मिनिमम जदि भी तुम प्रथम जॉइनिंग कल तुम मिनिमम 35-40 पाखापाखि मिनिमम तुम पाइज है कि सालेरी देख सालेरी से तुम पाइज एक्साइज कनेस्टेबल है निज जिलार भी पोस्टिंग हो पार सेमती किसी ना देख आराम से किसी टेंशन नहीं है 575टा पोस्ट अच्छी है एथर किंतु बेसी पिला भी अप्लाई करेंगे नहीं है कि बेसी पिला कौन पे अप्लाई करेंगे मु देख कौन पे कहली कि देख एथर 500 टका की एग्जाम फी मागी है एग्जाम भी 500 टका की मागी समस्त पिला माने देख गोटे भी जब एग्जाम होता देख धर बाहरी देख 500 पोस्ट है 5,000 पिला पकाते है 5,000 पिला जाऊन 3,000 पाखे जाते जो सरकार जो जी पैसा भी खर्च करूला बेकार जाऊला ना से कहला कि एथर 500 टका की एग्जाम एथर नुआ रूल लागू होती यहाँ 500 टका की मांग बहुत कम पिला अप्लाई करे निश्चय पढ़ापढ़ी कर आराम से देख बजाई पार क्वालिफिकेशन देख ये आम मिनिमम तुम +2 पास है हायर सेकेंडरी एजुकेशन तो ओडिशा काउंसिल बोर्ड तुम निहाती पास कर निहाती आवश्यक +2 पास मागी ये देख बयस हूँ 21 वर्ष रु 32 वर्ष है 21 वर्ष रु 32 वर्ष ये हूँ क्वालिफिकेशन आउ एज काउंट कर देख एज काउंट कर जनवरी 1 रु जनवरी 1 2025 रोज एज काउंटिंग कर 21 वर्ष रु 32 वर्ष होता निहाती आवश्यक होगा आउ देख एज रिलैक्सेशन देख है आम एस टी पिला 5 वर्ष एज रिलैक्सेशन है एससी बीसी झील पिला 5 वर्ष हो एज रिलैक्सेशन अच्छी है एस टी हूँ पुओ झील मान 5 वर्ष एज रिलैक्सेशन अच्छी आउ झील पिला एससी बीसी झील पिला 5 वर्ष एज रिलैक्सेशन अच्छी आउ देख क्वेश्चन देख आम मैथमेटिक्स हूँ 20टा क्वेश्चन आसो 20 मार्क है जनरल स्टडी आम 25टा क्वेश्चन आसो 25 मार्क इंग्लीश आसो 20टा क्वेश्चन 20 मार्क ओडिया आसो 15टा क्वेश्चन 15 मार्क कंप्यूटर आम 20टा क्वेश्चन आसो 20 मार्क है टोटाल जो 100टा क्वेश्चन 100 मार्क है आउ देख ए नेगेटिव मार्किंग अच्छे देख तुम जब 4टा भूल कर ना गोटे मार्क कट है 0.25 है 25 पैसा धर है 25 पैसा ही धर तुम बुझीपार 25 50 आउ 50 है 100 ना 25 4टा क्वेश्चन भूल कले जी तुम गोटे मार्क कटिज है ये हूँ देख ये हूँ एटा हूँ आमर कौन ना एमसीक्यू रे परीक्षा हम है एमसीक्यू अच्छी है आराम से तापर आमर फिजिकाल देख है देख मेल कैंडिडेट देख है पुओ पिला देख रनिंग देख 1600 मीटर है 7 मिनट भितर तुम मारिपार निहाती आवश्यक है आ गोटे अच्छी लंग जंप गोटे अच्छी है लंग जंप है धर 3 मीटर धर 4 मीटर ही धर है 3टा आटम कही है तुम आम हूँ पुओ पिला ना देख 4 मीटर तो समस्त डेगी ही देवे धर है तुम मिनिमम आमको मिनिमम 10 फुट 12 फुट 15 फुट लंग जंपटा टे प्राक्ट करने पड़ो है कि ताहले जिक हम है आ रहा झील पिला देख हूँ 1600 मीटर देख हूँ 9 मिनट है झील पिला तुम देख 9 मिनट मार है आ तुम भी लंग जंप अच्छी 3टा चांस भी अच्छी है तुम मिनिमम 4 फुट 5 फुट डेगिया चेष्टा रख है आउ देख जदि छोट देख एतकी जदि तुम कह देख 3 मीटर ही धर 2.75 ही धर तुम 75 ही जदि सब झील तो एमती समस्त तो डेगी देवे ना जेहेतु समस्त डेगी देवे सी तो गारटा आग को निश्चय से आगे कि नहीं से आगे से अधिका प्राक्ट कर है अधिकार अधिकार डेगे चेष्टा कर बर्तमान ठूँ फिजिकाल गला देख बर्तमान देख हाइट देख है हाइट देख पुओ पिला देख है 168 है 5 फुट 6 इंच मांगी है कि OR SC BC है 5 फुट 6 इंच है आ तुम ओजन थे मिनिमम के
55 କିଲୋ ଥିବ ହେଲା। ଆଉ ଯେ ଛାତିରେ ଧର ତୁମର 80 ଧର 79 ଧର କରିଛି ତ 80 ହେଲା, ଛାଡ଼ 80 ହିଁ ଧର, ଆଉ 5 ସେମି ତୁମେ ମିନିମମ୍ ଫୁଲେଇ ପାରୁଥିବ ହେଲା। ଆଉ ଆଉ ପିଲା ଛୁଆ ST SC ଦେଖ ତାଙ୍କ ପାଇଁ 5 ଫୁଟ 4 ଇଞ୍ଚ ମାଗିଛି ହେଲା, 5 ଫୁଟ 4 ଇଞ୍ଚ ମାଗିଛି ଦେଖ। ଆଉ ତୁମେ ଓଜନ ଥିବ କେତେ ନା 50 କେଜି ହେଲା। ଆଉ ଧର ଛାତିଟା ଟିକେ କମ୍ ଅଛି, ଧର ସେଇ 80 ହିଁ ଧର, 80ରୁ ମିନିମମ୍ ଟିକେ 80 ଫୁଲେଇ ପାରୁଥିବ କେତେ 5 ସେମି ହେଲା। ଆଉ ଦେଖ ଝିଅ ପିଲା ଦେଖ ତ, ଝିଅ ପିଲା ଦେଖ ତୁମର ଦେଖ 5 ଫୁଟ 2 ଇଞ୍ଚ 158 ଦେଖ ହେଲା, 5 ଫୁଟ 2 ଇଞ୍ଚ ହେଲା, 158 5 ଫୁଟ 2 ଇଞ୍ଚ ହେଲା। ତୁମର ଓଜନଟା ଥିବ କେତେ ନା 47 ହେଲା। ଆଉ ଝିଅ ପିଲା ST SC 5 ଫୁଟ ଧର 5 ଫୁଟ ହିଁ ମାଗିଛି ଧର ହେଲା, 5 ଫୁଟ ହିଁ ଧର। ଆଉ ତୁମର ଓଜନ ଥିବ କେତେ ନା 45 କିଲୋ ଥିବ ହେଲା ଆରାମସେ। ଏତିକି ଦେଖ, ଏତିକି ମାଗିଛି ଦେଖ ହାଇଟ୍। ଆଉ ଗୋଟେ ଦେଖ ବହୁତ ବଢ଼ିଆ ଦେଇଛି ଦେଖ ହେଲା, ଯେଉଁମାନଙ୍କର NCC ସାର୍ଟିଫିକେଟ୍ ଥିବ, ଯାହାର B ସାର୍ଟିଫିକେଟ୍ ଥିବ, ସେମାନେ ହେଉଛି 1 ମାର୍କ ପାଇବେ ହେଲା। ଯେଉଁମାନେ NCC ସାର୍ଟିଫିକେଟ୍ C ରଖିଛ ସେମାନେ 2 ମାର୍କ ପାଇବେ ହେଲା। ତୁମେ ଝିଅ କି ପିଲା ହେଇଥାଉ ହେଲା, ସମସ୍ତେ ଯାହାର NCC B ଥିଲେ 1 ମାର୍କ ପାଇବ, NCC C ସାର୍ଟିଫିକେଟ୍ ଥିଲେ 2 ମାର୍କ ପାଇବ ହେଲା। ଆଉ ଦେଖ ଫିଜିକାଲ୍ ଆଉ ମେଡ଼ିକାଲରେ କ'ଣ କ'ଣ ଚେକ୍ ହେବ ଟିକେ ଦେଖ, ସେ କହିଦେଇଛି ଦେଖ ହେଲା। ନଖ ଦେଖ, ହାତ ହେଲା, ହାତ ଗୋଡ଼ ତୁମର ଚେକ୍ ହେବ ଟିକେ, ଆଇ ଦେଖ କଲର୍ ଭିଜନ୍, ତୁମେ ଅନ୍ଧ ଅଛ କି କଣା ଅଛ ସେଇ ବିଷୟରେ ଟିକେ ଚେକ୍ କରିବ ହେଲା। କଲର୍ ବ୍ଲାଇଣ୍ଡନେସ୍ ହେଲା ଆରାମସେ। ଫିଜିକାଲ୍ ବେଶୀ ହାର୍ଡ଼ ନାହିଁ, ଆରାମସେ ଟିକେ ନର୍ମାଲ୍ ହିଁ ଚେକ୍ ହେବ ହେଲା। ଆରାମସେ ଟେନସନ୍ ନିଅନି, ନର୍ମାଲ୍। ଯାହାର ବି କିଛି ପ୍ରୋବ୍ଲେମ୍ ଥାଏ ନା, କିଛି ନାହିଁ, ଆରାମସେ ଗଳିଯିବ ଏଠି, ଟେନସନ୍ ନିଅନି ହେଲା। ଆଉ ଯେଉଁ କହୁଥିଲି ଦେଖ, ଆଉ ଦେଖ ମୁଁ ଯେଉଁ କହୁଥିଲି ଦେଖ 500 ଟଙ୍କା ହେଲା। ତୁମେ ST SC ହୁଅ କି OBC କି ଜେନେରାଲ୍, ତୁମେ ଯାହା ବି ହୁଅ ମିନିମମ୍ ତୁମେ 500 ଟଙ୍କା ଦେବ ହେଲା। 500 ଟଙ୍କା ଦେବ ଏକ୍ଜାମ୍ ଆପ୍ଲାଏ କଲାବେଳେ। କିନ୍ତୁ ତୁମେ ଯଦି ଏକ୍ଜାମ୍ ଦେବ ପଇସାଟି ରିଫଣ୍ଡ ହେଇଯିବ ହେଲା, ନିଜର ବ୍ୟାଙ୍କ ଆକାଉଣ୍ଟ ହିଁ ଦେବ। ଆଉ ଯେଉଁ ଦୋକାନରେ ଯାଇକି ତୁମେ ଆପ୍ଲାଏ କରିବ ସେ ତାର ବ୍ୟାଙ୍କ ଆକାଉଣ୍ଟ ତୁମେ ଦେବ ନାହିଁ, ନିଜର ପାସବୁକ୍ ଧରିକି ସାଥିରେ ଯାଇଥିବ ହେଲା। ପାସବୁକ୍ ସାଥିରେ ଧରିକି ଯାଇଥିବ, ଆପ୍ଲାଏ କରିବ। ଆଉ ଦେଖ ଏକ୍ସାଇଜ୍ କନେଷ୍ଟବଳ ଦେଖ ଆମର କେଉଁ ଜିଲ୍ଲାରେ କେତେଟା ପୋଷ୍ଟ ଅଛି ଦେଖ ହେଲା, କେଉଁ ଜିଲ୍ଲାରେ କେତେଟା ପୋଷ୍ଟ ଅଛି ଦେଖ ହେଲା। ଆମର ଅନୁଗୁଳରେ କେତେଟା ଅଛି ନା, ଅନୁଗୁଳରେ ଅଛି 21ଟା ପୋଷ୍ଟ ଅଛି ହେଲା। ଆଉ ହଁ ବଲାଙ୍ଗୀରରେ ଅଛି କେତେ 23ଟା ହେଲା। ଆଉ ବାଲେଶ୍ୱରରେ ଆମର 38ଟା ପୋଷ୍ଟ ଅଛି, ବରଗଡ଼ରେ ଅଛି 7ଟା ଅଛି, ଭଦ୍ରକରେ 16ଟା ପୋଷ୍ଟ ଅଛି, ବୌଦ୍ଧରେ ହେଉଛି 17ଟା, କଟକରେ 39ଟା, ଦେଓଗଡ଼ରେ ହେଉଛି 12ଟା, ଢେଙ୍କାନାଳରେ 16ଟା, ଗଜପତି ହେଉଛି କେତେ ଆମର 14ଟା ଅଛି ହେଲା। ଆଉ ଗଞ୍ଜାମରେ 26ଟା ପୋଷ୍ଟ ଅଛି, ଜଗତସିଂହପୁରରେ 14ଟା ଅଛି, ଯାଜପୁର ଅଛି 25ଟା, ଝାରସୁଗୁଡ଼ାରେ ହେଉଛି 21ଟା ପୋଷ୍ଟ ଅଛି, କଳାହାଣ୍ଡିରେ 12ଟା, କନ୍ଧମାଳରେ 21ଟା, କେନ୍ଦ୍ରାପଡ଼ାରେ 17ଟା, କେଉଁଝର 33ଟା ଅଛି, ଖୋର୍ଦ୍ଧାରେ କେତେ ନା 30ଟା ପୋଷ୍ଟ ଅଛି ହେଲା। ଆଉ ଦେଖ କୋରାପୁଟରେ କେତେ 12ଟା ପୋଷ୍ଟ ଅଛି, ମାଲକାନଗିରିରେ 12ଟା, ମୟୂରଭଞ୍ଜରେ 29ଟା ପୋଷ୍ଟ ଅଛି, ନବରଙ୍ଗପୁରରେ 16ଟା, ନୟାଗଡ଼ରେ 11ଟା, ଆଉ ନୂଆପଡ଼ାରେ କେତେଟା ନା 8ଟା ପୋଷ୍ଟ ଅଛି ହେଲା। ପୁରୀରେ ହେଉଛି 18ଟା ପୋଷ୍ଟ ଅଛି, ରାୟଗଡ଼ାରେ 16ଟା, ସମ୍ବଲପୁରରେ ଆମର କେତେଟା 33ଟା ପୋଷ୍ଟ ଅଛି ହେଲା। ଆଉ ସୁବର୍ଣ୍ଣପୁରରେ 10ଟା ପୋଷ୍ଟ ଅଛି, ସୁନ୍ଦରଗଡ଼ରେ 8ଟା ପୋଷ୍ଟ ଅଛି, ଟୋଟାଲ୍ ହେଲା 575 ପୋଷ୍ଟ ଅଛି ହେଲା। ଆଉ ଦେଖ ଏଇଠି ଦେଖ ମୁଁ ଆଡ଼ୁ କହିଦେଉଛି ଦେଖ ହେଲା। ତୁମେ ଯଦି ହେଇଥିବ ST ପିଲା କି SC ପିଲା କି SC BC କି OBC ବି ହେଇଥାଉ ତୁମେ ହେଲା। ଯଦି ଦେଖ STରେ ବି ଯଦି ଅଛ, ତୁମେ STରେ ଯଦି ଭଲ ମାର୍କ ରଖିବ ନା OAR ଠାରୁ ପୋଷ୍ଟ ତୁମେ ନେଇପାରିବ ହେଲା କି। ଏଇଠି ଦେଖ, ଏଇଟା କୋରାପୁଟ ଯେମିତି 4ଟା ପୋଷ୍ଟ ଅଛି ହେଲା। ଏଇଠି ତାଙ୍କର STରେ ଦେଖ ଏତିକି ପୋଷ୍ଟ ଅଛି, SC BCରେ ଏତିକି ଅଛି, ଆଉ SCରେ ଦେଖ ଏତିକି ପୋଷ୍ଟ ଅଛି। OAR ପୋଷ୍ଟଟା ନେବା ପାଇଁ କେମିତି ନା, ତୁମେ ଅଧିକ ଯଦି ମାର୍କ ରଖିପାରିବ OAR ପୋଷ୍ଟ ତୁମେ ନେଇପାରିବ। ତୁମର ଥିବ ତୁମ ST କାଟାଗୋରୀର, କିନ୍ତୁ ଅଧିକ ନମ୍ବର ଅଛି ମାନେ ତୁମ OAR ପୋଷ୍ଟ ବି ତୁମେ ନେଇପାରିବ, ସେମିତି କିଛି ନାହିଁ ହେଲା। ଇଏ ହେଲା କେଉଁ ଜିଲ୍ଲାରେ କେତେ ପୋଷ୍ଟ ଥିଲା ଦେଖ, ଏକ୍ସାଇଜ୍ କନେଷ୍ଟବଳ ମୁଁ କହିଦେଲି, ବାସ୍ ସଇଲା। ଆଉ ପଢ଼ାପଢ଼ି କିନ୍ତୁ ଟିକେ ମନ ଦେଇକି କର ଟିକେ ହେଲା କି। ଏଥର ଦେଖିବ 500 ଟଙ୍କା କି ମାଗିଛି ହେଲା। ବହୁତ ପିଲା ବି ଫର୍ମ ଆପ୍ଲାଏ କରିବେନି, ବହୁତ କମ୍ ପୋଷ୍ଟ ହେଲା କି, ବହୁତ କମ୍ ପୋଷ୍ଟ ବୋଲି ବହୁତ ପିଲା ବି ଆପ୍ଲାଏ କରିବେନି ହେଲା କି। କିନ୍ତୁ ଯେଉଁ ପିଲା ତ ନିଶ୍ଚୟ ମୁଁ ଗୋଟେ ଯଦି କିଛି କରିବି ସେ କହୁଥିବ ତ ସିଏ ତ ଯିବ ଏକ୍ଜାମ୍ ଦେବା ପାଇଁ, ଏକ୍ଜାମ୍ ଦେବ ହେଲା। ଏକ୍ଜାମ୍ ଦେବ, ତାପରେ ସେ ପଇସା ରିଫଣ୍ଡ ହେଇଯିବ ହେଲା କି। ପଇସା କିନ୍ତୁ ସେ ରିଫଣ୍ଡ କରିଦେବ। ଏଇଟା ଦେଖ ଗୋଟେ ଚାନ୍ସ ଅଛି ଦେଖ ଲାଇଫ୍ରେ, ଯଦି କିଛି ଗୋଟେ କରିବି ତୁମେ ଚାହୁଁଛ ନା, ଏଇଟା ହେଉଛି ଗୋଟେ ଅଛି। ତୁମେ ଏଇଟା ନିଶ୍ଚୟ ତୁମେ ଫର୍ମ ଆପ୍ଲାଏ କର, ନିଶ୍ଚୟ ତୁମେ ବଜାଇବା ପାଇଁ ଚେଷ୍ଟା କର ହେଲା। ଆଉ ଦେଖ ଏଇଠି ଦେଖ ମନ ଏଠି ଦୁଃଖ କରିବନି। ଦେଖ ମୋର ଧର ମୟୂରଭଞ୍ଜରେ ଧର କହିଲି ହେଲା, ମୟୂରଭଞ୍ଜରେ କେତେ ମୋର 29ଟା ପୋଷ୍ଟ ଅଛି ହେଲା। ଆଉ ମୁଁ ରହିଲି ଧର
ମୁଇଁ ଧରିଦେଲ SC BC ପିଲା ହେଲା, ଏଠି ଆମର 3ଟା ହିଁ ପୋଷ୍ଟ ଅଛି, ଏଠି 2ଟା ହିଁ ପୋଷ୍ଟ ଅଛି। ପୁଅ ପିଲା କେତେଟା? 3ଟା ହିଁ ପୋଷ୍ଟ ଅଛି, ଝିଅ ପିଲା 2ଟା ହିଁ ପୋଷ୍ଟ ଅଛି। ମୋତେ ନାହିଁ ହେବ ସେମିତି ଭାବିବୁ ନାହିଁ। ତୁମେ ଦେଖ ମୟୂରଭଞ୍ଜ ତ କହିଲି ହଁ ମୟୂରଭଞ୍ଜ ନା, ଯେଉଁ OAR ପୋଷ୍ଟ ଅଛି 7ଟା ପୋଷ୍ଟ ଅଛି, ତୁମେ ଏଠି ଯଦି ନାହିଁ ତୁମେ ଭଲ ମାର୍କ ଯଦି ରଖିଲ ଏଇଠି ତୁମେ ପୋଷ୍ଟ ନେଇଯିବ, ସେମିତି କିଛି ନାହିଁ ହେଲା। ମନ ଦେଇକି ଟିକେ ପାଠ ପଢ଼ାପଢ଼ି କର, ଫର୍ମ ଆପ୍ଲାଏ କର, ନିଶ୍ଚୟ କିଛି ଯଦି ବଜାଇବା ପାଇଁ ଏଇଟା ହେଉଛି ସୁଯୋଗ ହେଲା କି। ବର୍ତ୍ତମାନ ମୋହନ ସରକାର ଅଛି, କିଛି ବଜାଇବା ପାଇଁ ଚେଷ୍ଟା ରଖ, ନିଶ୍ଚୟ ସ୍ୱପ୍ନ ପୂରଣ ହେବ।